ມີດີໃຈຫຼາຍ ມາເຫັນລົດໄຟຟ້າ ໂອ້ຍ ຍິ້ມໃຫຍ່. ສະບາຍດີ ສະຫວັດດີຄ່ະທຸກຄົນ ຕອນນີ້ນ້ອງມີມີຢູ່ສະກາຍວອກແຍກປະທຸມວັນເດີທຸກຄົນ ນ້ອງມີມີໄດ້ມາເຫັນດ້ວຍຕົນເອງແລ້ວເດີ ສວຍງາມຫຼາຍທຸກຄົນ. ມື້ນີ້ກໍມີໂອກາດໄດ້ມາທ່ຽວສົງການ ກໍເລີຍອ້າຍອີແຫຼງເພິ່ນພາມາທ່ຽວມາເບິ່ງສະກາຍວອກ. ສະຫວັດດີຄັບ ສະຫວັດດີຄັບ FC ນ້ອງມີມີນະຄັບ ວັນນີ້ນ້ອງມີມີກໍໄດ້ມາທ່ຽວຄັ້ງແລກນະຄັບ ໄດ້ອອກມາທ່ຽວ ປົກກະຕິກໍຢູ່ແຕ່ທຳງານບ້ານແມ່ນບໍ່ນ້ອງມີມີ? ທຳງານບ້ານ ແມ່ນ ວັນນີ້ໄດ້ມາເຫັນຄັ້ງແລກ ເຫັນທີ່ນີ້ຄັ້ງແລກ. ໂອ້ຍ ສວຍງາມຫຼາຍ ອະລັງການ ອະລັງການ. ເບິ່ງທາງໜ້ານ້ອງມີມີ ທາງໜ້ານັ້ນ ນັ້ນ ລົດໄຟຟ້າເດ້ ມັນກຳລັງມານັ້ນ ສອງຊັ້ນພ້ອມນັ້ນ ເຫັນບໍ່? ປາດ ຢ່າງອະລັງການເລີຍ ງາມແຮງ ງາມແຮງ. ແມ່ນ ມັນບໍ່ໄດ້ມີຊັ້ນດຽວ ມີສີ່ສາຍ ສອງຊັ້ນ ຢ່າງອະລັງການ. ນັກທ່ອງທ່ຽວເພິ່ນ ຄັ້ງແລກ ຕື່ນເຕັ້ນຫຼາຍທຸກຄົນ ຕື່ນເຕັ້ນແຮງຫຼາຍ. ເບິ່ງ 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 ນ້ອງມີມີມາອີກແລ້ວ. ໂອ້ ລົດໄຟທີ່ນີ້ສວຍງາມອີ່ຫຼີ ສວຍງາມອີ່ຫຼີ. ໂອ້ ເປັນຄັ້ງແລກເລີຍທຸກຄົນ. ໂອ້ຍ ນ້ອງມີມີດີໃຈ ຕື່ນເຕັ້ນຫຼາຍນະຄັບ ມາເຫັນລົດໄຟ ລົດໄຟຟ້ານະຄັບ ແຕ່ຍັງບໍ່ເຄີຍນັ່ງນະຄັບ ນ້ອງມີມີຍັງບໍ່ເຄີຍນັ່ງລົດໄຟຟ້າ ແຕ່ວ່າເຫັນນີ້ກໍຕື່ນເຕັ້ນແລ້ວ. ຢາກນັ່ງບໍ່? ຢາກນັ່ງບໍ່? ຢາກນັ່ງຢູ່. ອໍ ດຽວ ມີໂອກາດ ມີໂອກາດອ້າຍຈະພາໄປນັ່ງ. ເບິ່ງນັກທ່ອງທ່ຽວເພິ່ນຫຼາຍ ໄປນ້ອງມີມີໄປເບິ່ງທາງນັ້ນ. ເພິ່ນມາທ່ຽວວັນສົງການເດ້ ປົກກະຕິບໍ່ແມ່ນວັນສົງການກໍຫຼາຍຄົນນີ້. ນ້ອງມີມີ ນີ້ໆໆ ຕົງນີ້. ໂອ້ ເຮັດເປັນອຸໂມງເລີຍໄດ໋ນີ້. ເບິ່ງນະຄັບພີ່ໆ ເມື່ອ ມີຫຼາຍເສັ້ນທາງແທ້ ມີຫຼາຍ ມີຫຼາຍ ຖະໜົນເພິ່ນຫຼາຍເລນ ຢ່າງອະລັງການເລີຍ. ແມ່ນ ສວຍງາມຫຼາຍ ມີແຍກດຽວນີ້ລະ ແຕ່ມີຫຼາຍເລນ. ຕົງນີ້ມີແຍກດຽວ ແຕ່ບ່ອນອື່ນກໍມີແຍກຢູ່ ແຕ່ຖະໜົນມີຫຼາຍເລນມາກ. ນີ້ເພິ່ນຮຽກວ່າແຍກປະທຸມວັນ. ທາງໜ້ານະນ້ອງມີມີ ອັນນັ້ນຄືຫ້າງມ້າບຸນຄອງ ຫຼືວ່າ MBK Center ຕ່າງຊາດຫຼາຍໆ ອອກມາທ່ຽວ. ໄປ ໄປເບິ່ງທາງນັ້ນ ເອົາຄລິບອ້າຍຂີ້ແຫຼງມາຣີແອັກຊັນ. ແມ່ນ ຢູ່ບ່ອນນີ້ລະ ໄດ້ມາເຫັນດ້ວຍຕົນເອງເດີທຸກຄົນ. ວັນນີ້ນະຄັບ ກະພານ້ອງມີມີນະຄັບ ມາສຳຜັດບັນຍາກາດຈິງດ້ວຍຕົນເອງນະຄັບ. ເສຍດາຍມາກາງວັນ ຖ້າມາກາງຄືນນີ້ ໂອ້ໂຫ ນ້ອງມີມີຈະວ້າວອະລັງການກວ່ານີ້ອີກ. ເບິ່ງຄັບ ທາງນັ້ນ ໂອ້ຍ ຫ້າງສູງໃຫຍ່. ເບິ່ງລົດທາງນີ້ນ້ອງມີມີ ລົດໄດ໋ນະ. ໂອ້ຍ ຫຼາຍ ຫຼາຍຊ່ອງ ລົດເທື່ອນີ້ຫຼາຍແທ້. ແມ່ນ ລົດຫຼາຍອີ່ຫຼີ. ເທື່ອນີ້ສູງໆ ນະ ຕຶກກໍສູງໆ. ເບິ່ງ ເບິ່ງ ຈະວ່າອີ່ຫຍັງອັນນັ້ນ ນັ້ນ ທາງກາງເອົາ ທີວີ. ໂອ້ ມີທີວີພ້ອມ. ໂອ້ ໂອ້ ທີວີໃຫຍ່ ທີວີຄືໃຫຍ່ແທ້. ສຸດຍອດເນາະ. ເອີ ຢ່າງອະລັງການເລີຍ ໂອ້ ນ້ອງມີມີ. ປາດ ແຕ່ພາເພິ່ນມາເຫັນຄັ້ງແລກ ເບິ່ງນັກທ່ອງທ່ຽວເພິ່ນ ນ້ອງມີມີ ຫຼາຍ ມີແຕ່ຕ່າງຊາດນະຄັບ. ທາງນັ້ນຄົນແທບຈະເຕັມສະກາຍວອກ ຂະໜາດພວມແດດໆ ໄດ໋ນີ້ ຖ້າກາງຄືນຈະຫຼາຍກວ່ານີ້ອີກ. ເບິ່ງຝຣັ່ງ ແມ່ນ ຝຣັ່ງເພິ່ນຍັງຕະລຶງ ເອີ ຖ່າຍຮູບເລີຍ. ໃຜມາເຫັນກໍ ໃຜມາເຫັນກໍງາມ ງາມແຮງ ງາມແຮງ. ມີສອງຊັ້ນເນາະ. ແມ່ນ ມີສອງຊັ້ນ ສາມຊັ້ນເລີຍ. ສຸດຍອດເລີຍ. ໂອ້ຍ ດີໃຈໄດ້ມາເຫັນດ້ວຍຕົນເອງ. ທາງນັ້ນກໍຊິເປັນບ່ອນທ່ອງທ່ຽວອີກບ່ອນໜຶ່ງທີ່ນັກທ່ອງທ່ຽວມາຫຼາຍໆ ນັ້ນຄືສະຫຍາມສະແຄວ ເປັນບ່ອນຂອງໄວລຸ້ນມາທ່ຽວ. ລົງໄປຂ້າງລ່າງ. ແມ່ນ ເບິ່ງນ້ອງມີມີ ທາງນັ້ນເປັນຈັ່ງໃດ ເປັນຈັ່ງໃດ? ໂອ້ ທາງຂຶ້ນເພິ່ນແບບ ຕົງນີ້ນະຄັບ ເປັນທາງຂຶ້ນທຳມະດາ ແຕ່ວ່າຫຼົບແດດຫຼົບຝົນ ເພິ່ນທຳເປັນແບບນັ້ນ ເປັນບັນໄດທຳມະດາ. ໂອ້ ເພິ່ນຂາຍປືນສີດນ້ຳຫຼາຍໆ ຊ່ວງນີ້ສົງການ. ອັນນີ້ຄືຖະໜົນພະຍາໄທ ມຸ່ງໜ້າໄປເປັນ ສາມຍ່ານ ແຍກສາມຍ່ານມິດທາວ. ຖະໜົນເສັ້ນນີ້ໃຫຍ່ອີ່ຫຼີນ້ອງມິມີ ວິວສວຍງາມ ງາມຫຼາຍນະຄັບ. ເບິ່ງທາງນັ້ນ ຄືນນີ້ຊິສວຍງາມເນາະ. ແມ່ນ ເພິ່ນຈະເປີດໄຟ ເພິ່ນເປີດໄຟງາມ. ຍາມຄ່ຳຄືນນີ້ນ້ອງມິມີ ນັກທ່ອງທ່ຽວ ຫຼືວ່າໄວລຸ້ນໄທ ເພິ່ນຈະມານັ່ງຊົມທີວີໃຫຍ່ໃນນີ້ ເຕັມເລີຍ ໃຫຍ່ອີ່ຫຼີທີວີ. ມາກາງເວັນແລ້ວມັນຊິ ເພິ່ນຊິບໍ່ໄດ້ເປີດເນາະ. ແມ່ນ ແຕ່ວ່າທາງນັ້ນລົດໄຟຟ້າແບບຢ່າງອະລັງການ. ມາເບິ່ງທາງນີ້ ນ້ອງມິມີກໍຢາກເຫັນຈະໆແຈ້ງໆ ນີ້ ລົດໄຟຟ້າສູງໃຫຍ່ ສູງໃຫຍ່ເດ້ນ້ອງມິມີ ຕົງນີ້. ແມ່ນ ແຜ່ນດິນໄຫວກະບໍ່ເປັນຫຍັງ ບໍ່ມີຜົນກະທົບ ຍັງວິ່ງໄດ້ຄືເກົ່າ. ຍອດເນາະ ປະເທດໄທ. ໂອ້ຍ ມາແລ້ວ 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 ນ້ອງມິມີ. ຍາວແທ້ ງາມແຮງອີ່ຫຼີ ທາງນີ້ກໍມາຫຼາຍ. ເບິ່ງນ້ອງມິມີລົດ ອັນນີ້ກະເປັນຖະໜົນພະລາມ 1 ນ້ອງມິມີ ຖະໜົນພະລາມ 1 ປະເທດໄທ. ຖະໜົນຫົນທາງເປັນຊັ້ນ ເປັນຊັ້ນຂຶ້ນ. ຍອດດີເນາະ. ແມ່ນ ມາເບິ່ງທາງນີ້. ໂອ້ຍ ງາມແຮງນ້ອງມິມີ. ທາງນີ້ກໍກຳລັງສ້າງ ກຳລັງທຳໃໝ່. ນີ້ເພິ່ນທຳໃໝ່ບໍ່? ແມ່ນ ບໍ່ ທາງພີ້ເພິ່ນກຳລັງທຳໃໝ່. ເພິ່ນຊິ ໂອ້ໂຫ. ເປັນຈັ່ງໃດນ້ອງມິມີ ທີ່ນີ້ງາມແຮງບໍ່? ງາມ ງາມແຮງ ແລ້ວກໍເປັນຕາເດີນແມ່ນບໍ່? ແມ່ນ ເປັນຕາເດີນແຮງ. ຄົນຫຼາຍ ຂະຫຍະຄືບໍ່ມີຈັກຊິ້ນເລີຍ ອ້າຍຂີ້ເຫຼັກ. ໂອ້ ອັນນີ້ບໍ່? ເມືອງໄທເພິ່ນຈະຮັກຄວາມສະອາດນະຄັບ ເພື່ອໃຫ້ນັກທ່ອງທ່ຽວທົ່ວໂລກໄດ້ມາເຫັນຄວາມຈະເລີນ ຄວາມສະອາດຂອງປະເທດໄທ. ເພິ່ນກໍຈະມີເຈົ້າໜ້າທີ່ທຳຄວາມສະອາດເລື້ອຍໆ ຕົງນີ້. ຂະຫຍະນີ້ແທບຈະບໍ່ມີແມ່ນຄວາມນ້ອງມິມີໄດ໋ນີ້ ບໍ່ເຫັນ. ໂອ້ຍ ນັ່ງກໍໄດ້ ນັ່ງພື້ນກໍໄດ້. ແມ່ນ ນັ່ງພື້ນກໍໄດ້ເລີຍ ສະອາດແຮງອີ່ຫຼີທາງນີ້. ຈະເລີນຄຽງຄູ່ໄປກັບຄວາມສະອາດນ້ອງມິມີທີ່ນີ້. ສຸດຍອດຫຼາຍເມືອງໄທ. ແຕ່ລະທີ່ກໍແບບນີ້ລະ ສະອາດແລ້ວກໍສວຍງາມ. ເບິ່ງນັກທ່ອງທ່ຽວເພິ່ນຫຼາຍໆ ຕ່າງຊາດກໍເດີນລຸດໆລາຍໆຢູ່ ມາຊົມຄວາມງາມ. ມາເບິ່ງທາງນີ້ນ້ອງມິມີ ທາງນີ້ ທາງນີ້ບໍ່ທັນມາພີ້ ຂ້າງໆນັ້ນ ມັນມີຕໍ່ໄປອີກ. ເພິ່ນແບບ ແມ່ນ ທາງພຸ້ນ ພຸ້ນ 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 ແທບຊິບໍ່ໄດ້ເດີນໃນອັນ ແທບຊິບໍ່ໄດ້ເດີນໃນພື້ນດິນແລ້ວ ມີແຕ່ເພິ່ນເດີນເທິງໆ ສະກາຍວອກເລີຍ. ສຸດຍອດແທ້ ທຽວລົດໄຟບໍ່? ເຫັນບໍ່ ເຫັນບໍ່ ເຫັນບໍ່? ນີ້ ນີ້ນ້ອງມິມີນີ້ ເພິ່ນມີພະນັກງານ ຫຼືວ່າເຈົ້າໜ້າທີ່ດູແລຄວາມສະອາດ ແລ້ວກໍດູແລຄວາມປອດໄພພ້ອມ. ໂອ້ ສຸດຍອດເນາະ. ແມ່ນ. ເມືອງໄທມີແຕ່ຄວາມປອດໄພ. ອຳນວຍຄວາມສະດວກໃຫ້ນັກທ່ອງທ່ຽວພ້ອມເດ້ນີ້ ສອບຖາມເພິ່ນໄດ້ ເຮົາຢາກຮູ້ນັ້ນຮູ້ນີ້. ເຫັນບໍ່ ເຈົ້າໜ້າທີ່ ມີຮອດຕຳຫຼວດຂຶ້ນມາ. ໂອ້ ຮັບຮອງ ຄວາມປອດໄພເນາະ. ແມ່ນ ທີ່ນີ້ສວຍງາມທັງປອດໄພພ້ອມ. ເຫັນບໍ່ນ້ອງມິມີ ບັນໄດຂຶ້ນຫ້າງ ເປັນບັນໄດ ບັນໄດເລື່ອນເລີຍ. ໂອ້ ຫ້າງນີ້ງາມ ງາມແຮງ ເຫັນບໍ່? ເລື່ອນຂຶ້ນເລື່ອນລົງເລີຍ. ມີແຕ່ຕ່າງຊາດເຂົ້າ. ແມ່ນ ບັນໄດນັ້ນກໍເລື່ອນ ຝັ່ງນີ້ກໍບັນໄດເລື່ອນ ນ້ອງມິມີນີ້ ທາງນີ້ ງາມຫຼາຍ. ເຫັນບໍ່ ຕຶກໃຫຍ່ທາງນັ້ນ. ຕຶກລົດໄຟມາອີກແລ້ວ. ນ້ອງມິມີດີໃຈຫຼາຍ ມາເຫັນລົດໄຟຟ້າ ໂອ້ຍ ຍິ້ມໃຫຍ່. ໄປ ນ້ອງມິມີໄປທາງນັ້ນ ເບິ່ງນັກທ່ອງທ່ຽວໄປທາງເກົ່າ. ແມ່ນ. ນ້ອງມິມີ ນີ້ ເພິ່ນເຮັດຫຼົບແດດຫຼົບຝົນໄວ້ ເຈົ້າວ່າອີ່ຫຍັງນີ້? ເຈົ້າວ່າອີ່ຫຍັງນີ້? ຄິດວ່າເພິ່ນມາຕັ້ງໂຊເສີຍໆ. ອໍ ຫຼົບແດດຫຼົບຝົນ ມັນຄືໃບບົວ. ອໍ ເພິ່ນມາຕັ້ງໂຊແບບໃຫ້ຄວາມສວຍງາມແບບນີ້. ອໍ ຫຼົບ ແມ່ນ ທັງສວຍງາມ ແລ້ວກໍຫຼົບແດດຫຼົບຝົນໄດ້ ນັກທ່ອງທ່ຽວເພິ່ນກໍຫຼາຍ. ເອົາ ສຳລັບຄລິບນີ້ກະບໍ່ມີຫຍັງຫຼາຍ ນ້ອງມິມີກະພາພີ່ໆ FC ມາທ່ຽວນະຄັບ. ເປັນຈັ່ງໃດນ້ອງມິມີ ຮູ້ສຶກຕື່ນເຕັ້ນແຮງບໍ່ມື້ນີ້? ຕື່ນເຕັ້ນແຮງ ເປັນຄັ້ງແລກທີ່ໄດ້ມາເຫັນດ້ວຍຕົນເອງທຸກຄົນ. ເບິ່ງປ້າຍກຸງເທບແບງຄອກໃຫຍ່ເລີຍ. ຜູ້ໃດນັກທ່ອງທ່ຽວ ຫຼືວ່າຊາວຕ່າງຊາດທີ່ມາກຸງເທບ ຫຼືວ່າ ກທມ ນ້ອງມິມີ ເພິ່ນຈະມາຈຸດນີ້ໄດ໋ ເພາະວ່າຈຸດນີ້ເປັນສຳຄັນ. ຖ້າມາຍັງບໍ່ເຖິງກຸງເທບແບງຄອກນີ້ ສະແດງວ່າຍັງບໍ່ມາເຖິງກຸງເທບເດ້ນີ້. ເຫັນບໍ່ ເຫັນບໍ່ນ້ອງມິມີ ຂະໜາດຊາວຕ່າງຊາດມາເພິ່ນຍັງຖ່າຍຮູບເດ້. ໂອ້ ສຸດຍອດເນາະ. ເພາະວ່າທີ່ນີ້ຄືຖ້າຜູ້ໃດມາກຸງເທບຕ້ອງມາທີ່ນີ້ໃຫ້ໄດ້ ນັກທ່ອງທ່ຽວຫຼາຍໆ. ເອົາ ນີ້ເປັນທີ່ໜຶ່ງເລີຍບໍ່ ຂອງເມືອງໄທ? ແມ່ນ ທີ່ນີ້ສວຍງາມ ສວຍງາມແຮງ. ສຳລັບຄລິບນີ້ນະຄັບ ນ້ອງມິມີຢາກຝາກຫຍັງ FC ກໍຝາກໄດ້ບັດນີ້. ສຳລັບຄລິບວິດີໂອນີ້ ນ້ອງມິມີກໍຊິຂໍຕົວໄປກ່ອນເດີທຸກຄົນ. ຝາກເປັນກຳລັງໃຈ ກົດໄລ ກົດແຊ ກົດຕິດຕາມໃຫ້ນ້ອງມິມີເດີ ເພື່ອເປັນກຳລັງໃຈທຳຄລິບຕໍ່ໄປ. ສຳລັບທ້າຍຄລິບນີ້ ສະບາຍດີ ສະຫວັດດີຄ່ະ.